ତ ଗାଇସ୍, ଡାଉନଲୋଡ୍ ହେଲା ପରେ ଡାଇରେକ୍ଟ ଓପେନ୍ ନାଇଁ କରବାସ୍, ବ୍ୟାକ୍ କରବାସ୍। ତାରପରେ ଏଫଏଲ୍ ଷ୍ଟୁଡ଼ିଓକେ ଓପେନ୍ କରବାସ୍, ଡାଇରେକ୍ଟ ଏଫଏଲ୍ ଷ୍ଟୁଡ଼ିଓ। ତ ଓପେନ୍ କରଲା ପରେ ଇ କର୍ଣ୍ଣର ତାନ କ୍ଲିକ୍ କରବାସ୍। ଆର୍ ଇ ତଳେ ମୁଇଁ ଯେନ୍ ଯେନ୍ ତାନ କ୍ଲିକ୍ କରତେ ନେବି, ଏତାନ କ୍ଲିକ୍ କରବାସ୍। କ୍ଲିକ୍ କରଲା ପରେ ଇ କର୍ଣ୍ଣର ଲଗେ ଥ୍ରୀ ଡଟ୍ ଲଗେ କ୍ଲିକ୍ କରବାସ୍। ତାର ପଛେ ତୁମର ମୋବାଇଲ ତାନ ଯିବାସ୍, ମୋବାଇଲ ଫାଇଲ୍ ତାନେ। ତାରପରେ ଆଣ୍ଡ୍ରଏଡ୍ ଲେଖା ହେଇରିସି, ଆଣ୍ଡ୍ରଏଡ୍ ଫାଇଲ୍ ଏତାନ କ୍ଲିକ୍ କରବାସ୍। ତାରପରେ ମିଡ଼ିଆ ତାନେ, ତାରପରେ ଇତାନେ ହ୍ୱାଟ୍ସଆପ୍ ଡକୁମେଣ୍ଟ ବୋଲତେ ଲେଖା ହେଇରିସି, ଏତାନ କ୍ଲିକ୍ କରବାସ୍। ତାର ପଛେ ଆର୍ ହ୍ୱାଟ୍ସଆପ୍ ଲେଖା ହେଇରିସି, ଏତାନ କ୍ଲିକ୍ କରବାସ୍। ତାରପରେ ମିଡ଼ିଆ ଲେଖା ହେଇରିସି, ଏତାନ କ୍ଲିକ୍ କରବାସ୍। ତାରପରେ ଏତ୍କି ଭିତରେ ଲେଖା ହେଇରିସି ହ୍ୱାଟ୍ସଆପ୍ ଡକୁମେଣ୍ଟ, ହେତାନ ରିସି, ହେଟା ଡେଗରେ କରି କ୍ଲିକ୍ କରବାସ୍। ହ୍ୱାଟ୍ସଆପ୍ D ଲେଖା ହେଇରିସି, ତ 4 ନମ୍ବର ତାନ ମିଲ୍ ଯାଇସି। ତ ହିତାନ ତମକେ ଫାଇଲ୍ ମିଲ୍ ଯାଇସି, ଏ ଫାଇଲ୍। ତ ଆମର ଫାଇଲ୍ ରହିଲା ଏଇ ଲାଷ୍ଟକେ, ଦେଖି ପାରୁଥିବାସ୍, ଫାଇଲ୍ ଏନ୍ତି ଲେଖା ହେଇରିସି। ତ ହିତାନେ କ୍ଲିକ୍ କରିଦେଲେ ଡାଇରେକ୍ଟ ତମେ ଇତାନେ ଆସବାସ୍। ତାର ପଛେ କ୍ୟାନସେଲ୍ ତାନ କ୍ଲିକ୍ ନାଇଁ କରବାସ୍, ଦୁଇଟି ତାନ ସେଭ୍ ନହେଲେ ଇତାନ ଜୋନ୍ ତାନ କ୍ଲିକ୍ କରବାସ୍, ଡାଇରେକ୍ଟ ହେଇଯାଏସି। ତ କେଶୁଆ ରେଡ଼ି। ଫାର୍ଷ୍ଟ ଇଟା ଏନ୍ତି ରିସି, ତମକୁ ସେଟଅପ୍ କରବା ଲାଗି ଇଟାକେ ଏନ୍ତି ବଢ଼ାବାସ୍, ଆର୍ ଇ କର୍ଣ୍ଣର ତାନେ ମାରଲେ ମିଶା ତାନେ ଦେଖେସି ସବୁ। ତ